जुहार मुझे मनीषा दास स्वागत कर संबलपुरी ब्लॉग दास क्रिएशन आर गोटे नुआ आ पूरा पूरी फ्रेश ब्लॉग के आमे माँ पु एटा बाहरी पड़ल घंटासिनी मंदिर के मंदिर जदि खुला थिबा मंदिर रो भी दर्शन करमा आ तार बाहर बहुत इम्पोर्टेंट काम अच्छे गोटे से आपण मांगे सेयार करमी तो कल नुआस तक जेन भी नुआ सब्सक्राइबर जुड़ी काम तार लगे आइसक्रीम किना हवा तो सेटा से कहुचे तो कल नुआस तक जेन भी नुआ सब्सक्राइबर डिस्टर्ब करसु आज हम गेने जीवा आइसक्रीम काम के हला एबं कहमे कल नो आज तक जन भी नुआ सब्सक्राइबर जुड़ी छन हमर चैनल रे सबको हार्दिक स्वागत पुन्ना वीडियो देखबे मोर बाबत रे बहुत जिनी शेयर करी सारी छ आ मोर YouTube रे फैमिली मेंबर मांकू आज ई व्लॉग रे गुरदुटे स्वागत मु जानी छ मोर वीडियो माने भल न लागबार हति लागि कहा के देखवा के इच्छा न हबर व्यू भी नहीं जीवा ठीक अच्छे किसी कथा नहीं मुई मोर मेमोरी लगे मोर वीडियो माने बनासी तो वीडियो कंटिन्यू रहबा केन दिन गोटे भल लगले देखबे ट्राए करसी सब बेले नुआ नुआ जिनिस देखाबार लगे भाई क्या करमी माल मसला टिके दे नै परे सेति ले लोकन को पसंद भी नहीं आसे एनीवे मुई जाऊ छे इंपोर्टेंट केते जन को भेटबार लगे तो आपण भी संगे चलो Close till I get up, time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. And on we'll go through the wastelands, through the highways. Till my shadow turns to sun rays and आमे एटा घंटासिनी मंदिर रो बाटे पहुँची गलूँ आ मुई गाड़ी रखुचे तो चलुन पहला मंदिर दर्शन करदमा भितर देखमा एलाव करुचन केते लोक करुचन काणा तापर जदि सुविधा हबा मुई आपनको मंदिर पूरा देखौचे आउ तापर जेन माने आसबे समांकु भेटमा मंदिर रे दर्शन हो गला आउ ए टिके आपण मांकू देखे दउचे आ
କେଶୁଇଟା ପିଢ଼ା ଉପରେ ବସିଛେ ଆଉ ଉପରେ ଯେନ୍ ମାନେ ଗଛମାନେ ଯେନ୍ ଅଛେ ସେ ଗଛମାନଙ୍କର ଉପରେ ବହୁତ ସାରା ଭୋଗ ଅଛନ୍ ଆଉ ଭୋଗମାନେ ଯେହେତୁ ରହୁଛନ୍ ତଲର ଅବସ୍ଥା କାଣା କରିଛନ୍ ଯେ ଦେଖିପାରୁଥିବେ ସବୁଆଡ଼େ ହ୍ୱାଇଟ୍ ତ କେଶୁଇଟା ବସିକିନା ସେମାନଙ୍କୁ ହାଏ ହାଏ କହୁଛେ ଆଉ ମୋତେ ବି କହୁଛେ ମା ଚିଡ଼ିଆମାନେ ଯେନ୍ ଅଛନ୍ ସେମାନଙ୍କୁ ହାଏ କହ ବୋଲିକରି ଆଉ ଏବେ ଏଇଟା ଆମର ମା ପୁଅର କନ୍ଭରସେସନ୍ ଷ୍ଟାର୍ଟ ହେଇଗଲା କାଏ ମନ୍ଦିର ବୋଲି ମୋତେ ପଚାରିଲା ମୁଁ ଘଣ୍ଟାସିନି ମନ୍ଦିର କହିଲି ଯେ ନାଇଁ ସେ ବିଭୀଷଣ ମନ୍ଦିର ବୋଲିକରି କହୁଛେ ଆଉ ସାମ୍ନାରେ ଗୋଟେ ଜଗୁଆଳି କି କାର୍ ଷ୍ଟାଚ୍ୟୁ ଅଛେ ତ ମୋତେ ପଚାରୁଛେ ମାଆ ମୁଁ ଏତେ ବଡ଼ କେବେ ହେମି ବୋଲିକରି ତ ଆମେ ମା ପୁଅ ଏନ୍ତା ଗପସପ୍ କରୁଥିସୁଁ ଆଉ କିଏ କିଏ ଆମକୁ ଭେଟି ଆସିବେ ଯେ ଦେଖମା ବହୁତ ଟାଇମ୍ ହେଇଗଲାନ ଏଇଟା ବସିଛୁ ବାକି କାହାରି ଦେଖା ନାଇଁନ କେଜାନେ ଆସିବେ କି ନାଇଁ ଯେ ଆକ୍ଚୁଆଲି ମୁଁ ଆପଣମାନଙ୍କୁ ବତେଇବି ନାହିଁ ବହୁତ ଜଣ ମୋତେ ମେସେଜ୍ କଲେ କି ଭେଟବାର ଅଛେ ଭେଟବାର ଅଛେ ତ ମୁଁ ଏଇ ମେସେଜରେ ରିପ୍ଲାଏ ପ୍ରାୟ ଦେଇଥିଲି ଆଉ ମୁଁ ନମ୍ବର ବି ଦେଇଦେଇଥିଲି ଅଫିସିଆଲ ନମ୍ବରଟା କି 5-6 ବଜେ ମୁଇଁ ଘଣ୍ଟାସିନି ମନ୍ଦିରରେ ଥିମି ଯାର ଯାର ଭେଟବାର ଅଛେ ଆସିବେ ବୋଲିକରି ବାକି ବୋଧେ ଫ୍ରି ନାଇଁ ହେଇପାରିଥିବେ ଏଇ ଟାଇମ୍ରେ ମୋର ଟାଇମ୍ ସାଙ୍ଗେ ସବକର ତ ମ୍ୟାଚ୍ ହେବା ବୋଲି ମାନେ ନାଇଁନ ତ ହେଥିର୍ଲାଗି କେହି ବୋଧେ ନାଇଁ ଆସନ୍ ଆମେ ଏଇଟା ମା ପୁଅ ବସିଲୁ ଆଉ ଏବେ କେତେ ୱେଟ୍ କର୍ମା ଅଲରେଡ଼ି ଟାଇମ୍ ହେଇଗଲାନ ତ ଆମେ ଚାଲିଲୁ ଫେର୍ ମାର୍କେଟ୍ ଆଡ଼େ ବୁଲି କିଏ କାଣା ଭାବସି ସବସ୍କ୍ରାଇବରମାନଙ୍କୁ ମୁଇଁ ନେଇ ଜାନି ବାକି ମୁଇଁ ଦିଲ୍ସେ କହୁଛେ ମୋତେ ମୋର ସବସ୍କ୍ରାଇବର ସବୁବେଳେ ଫ୍ୟାମିଲି ମେମ୍ବର ଲେଖେ ଲାଗ୍ସନ୍ ତ ସେମାନଙ୍କୁ ଟାଇମ୍ ଦେବାରଟା ତାଙ୍କର ରେସପଣ୍ଡ କରବାରଟା ମୋତେ ବହୁତ ଇମ୍ପୋର୍ଟାଣ୍ଟ ଲାଗ୍ସି ତ ମୁଇଁ କର୍ସି କେହି ନାଇଁ ଆସିଲେ ତ ଟିକେ ତ ମନ ଦୁଃଖ ହେବା ଏକା ଆଫ୍ଟର ଅଲ୍ ଆମେ ବି ମୁନୁସାଉଁ ତ ବାକି ଯାହା ହେସି ଭଲ ଲାଗିବି ହେସି ବୋଲି ଭାବବାର କଥା ଆଉ ଆମେ ଚାଲିଲୁ ମା ପୁଅ ଏଇଟା ତାକେ ଆଇସ୍କ୍ରିମ୍ ଖିଲାମି ବୋଲିକରି ମୁଇଁ ଲାଞ୍ଚ ଦେଇକି ଆଣିଥିଲି ତ ତାର୍ ଲାଗି ଆଇସ୍କ୍ରିମ୍ ଘିନିଦେମି ମୁଇଁ ଟିକେ ମୋମୋଜ୍ ଖାଇମି ଇନ ବଢ଼ିଆ ମୋମୋଜ୍ ମିଲୁଛେ ଆଉ ତାପରେ ଘରକେ ପଲାମୁ ମିନାର ପୁଅଲେ ଗୋଟେ ପ୍ୟାଣ୍ଟ ନେବାର ଥିଲା ଆମେ ବାଛି ଦେଇଥିଲୁ ବାକି ପହିଲା ଦିନ ନାଇଁ ନେଇଥାଏ ଆଜି ସେଇଟା ନେବାର ଥିଲା ତ ମୁଁ ସେଇଟା ନେଇ ଆସିଲି ନା ଆଉ କେଶୁଇଟା ଚପଲ ପିନ୍ଧୁଛେ ଯିବାର ଲାଗି ଠିକ୍ ଏଇ ଟାଇମ୍ରେ ଗୋଟେ ବଢ଼ିଆ ଜିନିଷଟେ ହେଲା ମ୍ୟାଡ଼ାମଙ୍କୁ ମନ୍ଦିରରେ ଭେଟବାର ଥିଲା ଲେଟ୍ ହେଇଗଲା ତ ମ୍ୟାଡ଼ାମ ଅଲଗା କାମରେ ବିଜି ରହିଗଲେ ଆଉ ଇନ ଭେଟିଲି ଆଉ ମ୍ୟାଡ଼ାମଙ୍କୁ ଭେଟିଲା ପରେ ଜାଣିଲି କି ମୁଁ ତାଙ୍କୁ ଆଗରୁ ଏକା ଚିହ୍ନିଛ ବୋଲିକରି ସାର୍ ଯେନ୍ ଅଛନ୍ ସାର୍ଙ୍କର ସାଙ୍ଗେ ଏକା ସାଙ୍ଗେ ଆମେ ଅଫିସରେ ଥିଲୁ ଶ୍ରୀରାମରେ ଏକା ସାଙ୍ଗେ ଶ୍ରୀରାମ ମୁଁ ଯେନ୍ ବି ଇନ୍ସୁରାନ୍ସରେ କାମ କରୁଥିଲି ସାର୍ ବି ସେଇଥିରେ ଥିଲେ ତ କାମ କରିଛୁ ଆମେ 2-3 ବରଷ ଭଲ ଲାଗିଲା ଭେଟିକିରି ଆମେ ଗପସପ୍ କରୁ ଆଉ ଆପଣ ବ୍ଲଗ୍ଟାକେ କଣ୍ଟିନ୍ୟୁ ଯେନ୍ଟା ଯେ ଡିଜର୍ଭ କରୁଥିସି ସେଟା ହେବାର୍ ଲାଗି କେହି ନେ ଅଟକେଇ ପାରନ୍ ତ ଏଇଟା ମନ୍ଦିରରେ ନାଇଁ ହେଲେ କାଁ ହେଲା ମାର୍କେଟରେ ଆମେ ଭେଟ ପଡ଼ିଲୁ ଆଉ ଏଇଟା ଗପସପ୍ କରୁଛୁ ବହୁତ ଖୁସି ଲାଗିଲା ମ୍ୟାଡ଼ାମଙ୍କୁ ଭେଟିକିରି ଆଉ ଗୋଟେ ଜିନିଷ କହିମି ମ୍ୟାଡ଼ାମ ବହୁତ ଭଲ ରାନ୍ଧନ୍ ଆଉ ତାଙ୍କର ଫଟୋ ମାନେ ପୋଷ୍ଟ କରସନ୍ ମୁଇଁ ଦେଖିଛେ ମାନେ ମୋତେ ଖାଇବାକେ ନାଇଁ ଡାକିଲେ ଅବସୋସ ରହିଗଲା ଆଜି ବି ଖାଇପାରବା ଯଦି ପ୍ଲାନ୍ କରବା ହେଲେ ଆଜି ବି ଖାଇପାରବା ତାର ପରେ ଗେଷ୍ଟ ଅଛନ୍ ବେଲେ ବାହାରି ଫାଷ୍ଟ ମ୍ୟାଡ଼ାମଙ୍କର ମୁଇଁ ତ ଲେଟ୍ସ କୁକ୍ରେ ଜଏନ୍ କରିଥିଲି ଫେସବୁକ୍ରେ ଯେନ୍ ଥିଲା ସେଥିରେ ଖାନା ପିନା ପୋଷ୍ଟ କରିକରି ଭିଡ଼ିଓ ଜଷ୍ଟ ଦେଖୁଥିଲି ତାପରେ ଦେଖୁ ଦେଖୁ ବହୁତ କ୍ଲୋଜନେସ୍ ବଢ଼ିଗଲା ବହୁତ ଭଲ ଲାଗ୍ଲା ଆଗ୍କେ ଆଉ ମ୍ୟାଡ଼ାମଙ୍କର ବହୁତ ବୋଲ୍ଡନେସ୍ ଯେନ୍ ମୋତେ ବହୁତ ଇନ୍ସପାୟାର କରସି ବହୁତ ଭଲ ଲାଗ୍ସି ସେଥିଲାଗି ମୁଇଁ ରେଗୁଲାର ଦେଖ୍ସି ତାର ଭିଡ଼ିଓ ମାନେ ଆକ୍ଚୁଆଲି ମୋର ଟାଇମିଂ ଅଛେ 3-5 ମୋର ମି ଟାଇମ୍ରେ ମୁଁ ଏନ୍ଜୟ କରସି ୟୁଟ୍ୟୁବ୍ର ଭିଡ଼ିଓ ଦେଖିକରି ଓକେ ଥ୍ୟାଙ୍କ ୟୁ ଆମେ ଲକି କି ତାଙ୍କର ପର୍ସନାଲ ଟାଇମ୍ ମାନଙ୍କୁ ଆମକୁ ବହୁତ ଜଣ ଟାଇମ୍ ଦେସନ୍ ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଆମେ ଟିକେ ଗପସପ୍ କରୁଛୁ ପୁଲିସ୍କେ ମାରମି କହିଲୁ ହେନ ବହୁତଟେ ପୁଲିସ୍ ଦେଖୁଥିବେ ତୋତେ ମାରି ଆଇବେ ଘର ବୁଝିଲୁ ତ ମୁଁ ଫେର ଆସିଲି ଏଇଟା ମନ୍ଦିର ନିକେ ଆଉ ଗୋଟେ ମ୍ୟାଡ଼ାମଙ୍କୁ ଭେଟବାର ଲାଗି ଆକ୍ଚୁଆଲି ଯେତେବେଳେ ଖରା ହଉଥିଲା ତ କେହି ଆସି ନାଇଁ ପାରିଲେ ମୁଇଁ ବି ହଡ଼ବଡ଼େ ପଲେଇ ଆଇଲି ମୁଇଁ ଜଲ୍ଦି ଏଥିଲାଗି ଆଇଲି କି ସୁଟିଂ ଭଲସେ ହେଇପାରବା ଉଜାଲାରେ ବୋଲିକରି ବାକି ଯାହା ହଉ ଭେଟବାକେ ପାଇଲି 2-2 ଜଣ ବହୁତ ହିଁ ଖୁସି ଲାଗ୍ଲା ମ୍ୟାଡ଼ାମଙ୍କର ବି ଚ୍ୟାନେଲ୍ ଅଛେ ମିନି ଟେଲରିଂ ଆଣ୍ଡ ବ୍ଲଗିଂ
सब प्रकार जिनिस करसन ब्लॉग भी करसन आउ टेलरिंग बाबत रे भी आइडिया देसन। तो मैडम सांगे टिके कथा है दमा आ तांगो चैनल के भी समस्त टिके देखबे सब्सक्राइब करबे लाइक करबे आउ कमेंट करबे। तो मैडम तांगो चैनल बाबत रे हमकू बतावे। हेलो फ्रेंड्स नमस्कार। गोटे बहुत दिन रास्ता पूरण होगा बहुत दिन भावी जो मैडम के तार भेटमी बोली आज बहुत खुशी लगी भेटी कर सका देखली भिड आने देखली गीत लागण आसीसन बोली तो मुई कमेंट करी मैडम आसीसन गीत लागण केन पड़ा रोसन बोली से कहे हाँ काटपदा पड़ा ठीक अच्छे मुझे भेटी पार्मी के बोला कि मैडम कहे हाँ ठीक अच्छे सांगे सांगे नंबर देले आउ कहले ठीक अच्छे भेटमा बोली तो मुई भेटी आसली जहाँ बहुत खुशी लगे। मैडम एक्चुअली मत कहले कि गाँव में थे आसिक मत यहाँ भेटी आईच तो ईदान नु प्राउड कथा आउ काणा है तो आम टे गपसप करसु आपण मैंने ब्लॉग के कंटिन्यू करूँ घर के गला परे ब्लॉग के एंड करमा। पद्मिनी मैडम इटा दे चॉकलेट तो असली घर के केसुल लगी तो बाकी छुआ मैंने भी थिले तो समस्त को इटा भाग कर दौचे आउ तार बाहर फास्ट जेन सस्मिता मैडम को भेटलु से केसु के गन गुटे गिफ्ट कले माने सामनारे एक गिफ्ट दुकान थिला तो केसु सांगे जाइकिना सेटा नेकरे आसले आउ केसु सेटा बहुत मजा रे खेलुचे भी आउ ई सब जिनिस देखिकिरी मीना मते कहुचे पूरा सेलिब्रिटी हे गलन बोलिकिरी तो मुई कहली मुई काहीं आमे तो चिटीमिटी लोक आउ केसु सेलिब्रिटी हे गलन मोनु अधिका तो तार डिमांड एका सबुबले थीसी तो एक्चुअली से लगी मत बेस भल लगसी मत लोग पसंद करून ना करून केसु के बहुत पसंद करसन आउ गुटे लाइफ रो गुटे स्टेज पर छुआ मान ना रहे निज के चिन्ह हबार लगी बेसी खुशी लगसी एटा मोर बापा गा मते कही आज से मुई रियलाइज करूचे। तो यहाँ मुई पले आसली घर के आउ छुआ मान को बांटी देली चॉकलेट आउ एहेटा पैकिंग टाइम सरीगला टिटलागड़ जर्नी आउ काली बाहरिमा फेर बलांगीर बलांगीर आहरी बहुत सारा काम बाकी अच्छे ब्लॉगिंग बाकी अच्छे बहुत जिनिस बाकी अच्छे बहुत खुश लगला दुई जन आसले से ही मैंने का फोन करते टे अफसोस रहीगला अफसोसटा काणा छाड़ीदू केतटा जिनिस मन भितर रहीकिना मन भितर दबाई दबाटा ही बहुत भल कथा तो जाइदेन से जिनिस के आउ ये ब्लॉगटा एंड करमा बलांगीर पहुँचला पर तो काली के जाऊ मुई भी नहीं जानी छाड़ी जीवे कि फेर गाड़ी आसबा कि काण मुझे किसी नहीं जानी तो जेनटा हवा आपण मैंने से जानवे कंटिन्यू रखी था ब्लॉग आउ कण जदि हवा बोले आपे सियोर सेयार करमी आते पूरा सबुआड़े छिंछत रहीचे माँ छुआर कपड़ा लता आमर आ घरटा ये फिलहाल डेरा घर लेखे हो कारण सब सेटल नहीं हबार ताली पूरा नुआ घर अच्छे तो सब सेटिंग वेटिंग करसी आ मुई मोर बैग पैक कर देसी एनी हाउ काली जीवार ही अच्छे पाके आसिक कह बंधु किए दे ते किए थे आंटी आंकल टे थे ना आंटी गोटे देचन तु निजे बाछिक आनलु थैंक यू कहलु हाँ रेडी स्टडी गो आउ नेक्स्ट डे इटा दुपहर बाजला न दुई कि अढ़े आउ बापा नहीं आसले आमको के ड्यूटी आसला तो से जीवे तो बापा कहले आस नहीं जीव बोल कर टाइम आसीगला जीवार इटा बाहरी पड़लु न लगेज फगेज किसी नहीं लगेज सब आगु जाइना गाड़ी रहा न मुईटा एकला बाहर चे आगे बापा केसु गले न मीना जाइए तार मैंने शाशुर घर मेन घर के सेन तार का सामान टी आनबार मत देवार लगी केसुर पैंट फैंट काणा घिनी तो ताके फेर सेन भेटमा आ सेन न फाइनल बाय बाय कहमा तो तार कुंदाड़ा स्टार्ट अलरेडी हो सारान का करमा हम करसी सब थर जेन दिन मोर जीवार थीसी ताके जोरा जोर आनसी सब बेले मत भी खराब लगसी ताके छाड़ी जीवार लगे बलांगीर थी बोले कि नहीं लगुए एबे बहुत दूरी हो गलान दुई जंकर भितरे तो जब भी आसचे सेटा रेगुलर भेटुलू आउ कम कम भेटुलू इटा
ବହୁତ ଡିଷ୍ଟାନ୍ସରେ ଭେଟୁଛୁ, ବହୁତ ଗ୍ୟାପରେ, ବାକି ବେଶୀ ଟାଇମ୍ ଭେଟି ପାରୁଛୁ। 7 ଦିନ ତାର ସାଙ୍ଗେ ରହିଲି, ବହୁତ ଭଲ ଲାଗିଲା। ତ ଚାଲୁନ୍ କଣ୍ଟିନ୍ୟୁ କରୁନ୍ ବ୍ଲଗ୍। ଘରୁ ବାହାରୁ କେ ବାହାରିଲା କେ ଛୁଆମାନଙ୍କର ଏଇଟା ମସ୍ତି ଷ୍ଟାର୍ଟ ହେଲା। ଏମାନେ ଏଇନ ଖେଳୁଛନ୍, ଆଉ ସାଇଡ଼୍ରେ ବାପା ଗାଡ଼ି ସାଇଡ଼୍ କରୁଥିଲେ। ଆଉ ଏବେ ଏଇଟା ଆମେ ଆସିଗଲୁନ ମିନା ଶାଶୁ ଘରକେ, ମାନେ ମେନ୍ ଘରକେ। ପୁରା ୱାକେବୁଲ ଡିଷ୍ଟାନ୍ସ, କେତେ ବହୁତ କମ୍ ଦୂର ହେବା। ତ ଯେନ୍ ସେକେଣ୍ଡ ଗେଟ୍ଟା ଅଛେ ଦୁକାନର ସାଇଡ଼୍ଟା, ଏଇଟା ହେଉଛେ ତାର ମେନ୍ ଘର। ଆଉ ସେ ବାହାରିଲା ନ, ଏଇଟା କେସୁଲେ ପ୍ୟାଣ୍ଟ ରଖିଥିଲା, 2 କଲର୍ ଥିଲା, ତ ବ୍ଲାକ୍ ଆଉ ରେଡ଼୍। ତ ମୋତେ ଏଇଟା କେନ୍ଟା ନେବ ବୋଇଲା, ମୁଇଁ ବ୍ଲାକ୍ ବାଛିଲି ବୋଇଲେ ଫେର୍ ବୋଇଲା ନାଇଁ ନାଇଁ ରେଡ଼୍ଟା ତାକେ ମାନବା, ରେଡ଼୍ ନିଅ ବୋଇଲା। ତ ମୁଁ କହିଲି ହଁ, ବ୍ଲାକ୍ ଟି ସାର୍ଟ ଗୋଟେ ବି ଅନଲାଇନ୍ ମଗେଇଥିଲି, ଭଲ ଦିଶବା, ଦେଇଦେ ରେଡ଼୍ ବୋଇଲି। ଆଉ ଏଇଟା ନେଇକିରି ଆସିଲି ନ, ଆଉ ଛୁଆ ମେନ୍ ରୋଡ଼୍ ଏଇଟା, ଆଉ ଛୁଆମାନେ ଇଆଡ଼ସାଡ଼ ହେଉଛନ୍। ମୁଁ ଏଇଟା କହିଲି କେସୁକେ ହେଦେ ତୁଇ ଧର, ବହୁତ ଇଆଡ଼ ସିଆଡ଼ ଉଚ୍ଚ ବୋଲିକିରି। ତ ଏବେ ଯିମା, ଆଉ ଯିବାର ଟାଇମ ହେଇଗଲା। ସେ ଦୁଇ ଭାଇ ଭେଟ ପଡ଼ିଦେଲେ, ଆଉ ଆମେ ହେଦେ କଥା ହେଉଛୁ। ମିନା ମୋତେ କହିଲା ମୋତେ ନାଇଁ ଦେଖ, ଦେଖିଲେ ମୋତେ ଫେର୍ କନ୍ଦା ଲାଗ୍ବା ବୋଲିକିରି। ତ ମୁଇଁ ବୋଇଲି କି ହେଥିରେ କାନ୍ଦବାର କାଣା ଅଛେ, ଭିଡ଼ିଓ କଲ୍ରେ ଦେଖିବୁ, ଡେଲି କଥା ଲାଗୁଛୁ, ଆଉ ଯେ ଖୁସି ଖୁସି ବଟା ବୋଲିକିରି ଆମେ ବାହାରିଲୁ। ଆଉ ଠିକ୍ ମୁଇଁ ଗାଡ଼ିରେ ବସିଲି, ଆଉ ଗାଡ଼ି ଯେନ୍ତା ଷ୍ଟାର୍ଟ ହେଲା ସେତ୍କି ବେଲେ ତ ସାନ୍ବି କିଛି ବୁଝି ନାଇଁ ପାରୁଥାଏ। ତାପରେ ଭାଗୁଛେ ବୋଲି ଜାଣିଲା କି କାଣା ଯେ ତାର ବି କନ୍ଦା ଷ୍ଟାର୍ଟ ହେଇଗଲା। ତାର ବାପାନୁ ତାର ମାର୍ ନିକେ ଆସିଲା, ଆଉ ତାପରେ ମୋର୍ ନିକେ ଫିକି ହେଉଥିଲା। ତ ମୁଇଁ କହିଲି ଫେର୍ ଦଶହରାରେ ଆସ୍ମି, ଆଉ ମୋତେ କହିଥିଲା ବେଗ୍ ଘିନ୍ ଦେବାର୍ ଲାଗି, ତୋର ବେଗ୍ ପଠେଇଦେମି ବୋଇଲି। ଆଉ ମୁଇଁ କ୍ୟାମେରା ଧରିଥିଲି, ମୋତେ ବି ଟିକେ ଇମୋସନାଲ୍ ଲାଗ୍ଲା। ତ ସେ ଫିକି ହେଉଥିଲା, ମୋର କ୍ୟାମେରା ବି ଇଆଡ଼ ସିଆଡ଼ ହେଇଗଲା, ଭଲସେ ସୁଟ୍ ହେଇ ନାଇଁ ପାର୍ଲା। ତ ଏଇଟା ହିଁ ଥିଲା 6 ଦିନ ନା 7 ଦିନ ଟିଟିଲାଗଡ଼ରେ, ଯାହା ବି ସବୁ ଜିନିଷ ଆପଣମାନଙ୍କର ସାଙ୍ଗେ ସେୟାର କଲି। ଏହାଦେ ଆମେ ଏଇଟା ବାହାରି ପଡ଼ିଲୁ। ତ ବାଟେ ଫେର୍ ଯଦି କେନ ଅଟକୁଛୁ ଆପଣମାନଙ୍କର ସାଙ୍ଗେ କଥା ହେମି। ଏଇଟା ଆମେ ପହଞ୍ଚିଗଲୁ ଦେଗାଁ ବଙ୍ଗଲା। ଆଉ ବାପା ପହିଲା କେସୁର ଲାଗି କୁରକୁରେ ଆଣିଦେଲେ, ଆମେ ମୁଇଁ ନେଇ ଉତରେ ବୋଇଲି। ତ ଏଇଟା ମୋର ଲାଗି ଫେର୍ ଚାହା ଆସିଗଲା। ଏଇଟା ଜୟନ୍ତ ହୋଟେଲ ନା, ସରି ହୋଟେଲ ନାଇଁ, ଜୟନ୍ତ ପାନ ଦୋକାନ ନା କାଣା ଏନ୍ତା ଅଛେ, ଯେନ୍ଟାକି ବହୁତ ଫେମସ୍ ହେଲାନ ଆମର ବଲାଙ୍ଗୀରରେ ବି। ବହୁତ ଲୋକ ବଲାଙ୍ଗୀରରୁ ଇନ୍କେ ଚାହା ପିଇ ଆଉଛନ୍, ଲଙ୍ଗ ଡ୍ରାଇଭ୍ ବି ହେଇଯାଉଛେ, ଆଉ ଚାହା ବି ବହୁତ ଭଲ ଲାଗୁଛେ। ତ ମୋତେ ବି ମିଳିଗଲା ଚାହା, ଏନ୍ଜୟ କରସି ମୁଇଁ ମୋର ଚାହା। ଆଉ ଆଜିର ବ୍ଲଗ୍କେ ଇନ ଏଣ୍ଡ କର୍ମା। ତ ଯଦି ବ୍ଲଗ୍ଟା ଭଲ ଲାଗିଛେ ଲାଇକ୍ କରବାର ବିଲକୁଲ ନାଇଁ ଭୁଲବେ। ଯେନ୍ମାନେ ବି ନୂଆ ଆସିଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, କମ୍ପଲସରି ନାଇଁନ, ଯଦି ମୋର ଭିଡ଼ିଓଜ୍ ଭଲ ଲାଗୁଛେ ତ ହିଁ ସବସ୍କ୍ରାଇବ୍ କରବେ। ଆଉ ଭୁଲ ତୁଲ ଯାହା ବି କମେଣ୍ଟରେ ବତାବାର ବିଲକୁଲ ନାଇଁ ଭୁଲବେ। କାଲି ଫେର୍ ଭେଟ ହମା ଆଉ ଗୋଟେ ନୂଆ ପ୍ରକାର ବଲାଙ୍ଗୀର ବାଲା ବ୍ଲଗ୍ରେ। ଆଜିର୍ ଲାଗି ରହିଲି, ଜୁହାର।